ᱡᱚᱛᱚ ᱠᱚᱜᱮ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱨ ᱢᱤᱫᱴᱟᱝ ᱵᱷᱤᱰᱤᱭᱳ ᱟᱹᱜᱩ ᱠᱟᱛᱮ ᱥᱮᱴᱮᱨ ᱦᱩᱭ ᱠᱟᱱᱟ᱾ ᱛᱚᱵᱮ ᱛᱮᱦᱮᱧ ᱫᱚ ᱡᱚᱛᱚ ᱦᱚᱲ ᱩᱭᱦᱟᱹᱨ ᱨᱮᱭᱟᱜ ᱠᱟᱛᱷᱟ ᱠᱟᱱᱟ, ᱚᱱᱠᱟᱱ ᱵᱷᱤᱰᱤᱭᱳ ᱟᱨ ᱚᱱᱠᱟᱱ ᱠᱟᱛᱷᱟ ᱟᱹᱜᱩ ᱠᱟᱛᱮ ᱥᱮᱴᱮᱨ ᱦᱩᱭ ᱠᱟᱱᱟ᱾ ᱛᱚᱵᱮ ᱱᱚᱜᱼᱚᱭ ᱩᱲᱤᱭᱟᱹ ᱯᱷᱤᱞᱢ ᱥᱚᱱᱟᱛᱚᱱᱤ ᱠᱚᱨᱢᱚ ᱦᱤ ᱫᱷᱚᱨᱢᱚ, ᱱᱚᱣᱟ ᱯᱷᱤᱞᱢ ᱡᱮ ᱚᱠᱟ ᱴᱨᱮᱞᱟᱨ ᱛᱮᱫ ᱠᱚ ᱟᱲᱟᱜ ᱟᱠᱟᱫᱼᱟ, ᱤᱱᱟᱹ ᱧᱮᱞ ᱛᱮᱜᱮ ᱵᱩᱡᱷᱟᱹᱜ ᱠᱟᱱᱟ ᱡᱮ ᱟᱵᱚ ᱟᱹᱫᱤᱵᱟᱹᱥᱤ ᱠᱚ ᱚᱠᱟ ᱞᱮᱠᱟ ᱨᱮ ᱦᱤᱱᱫᱩ ᱫᱷᱚᱨᱢᱚ ᱛᱮ ᱪᱟᱞᱟᱣ ᱦᱩᱭᱩᱜᱼᱟ ᱟᱨ ᱚᱠᱟ ᱞᱮᱠᱟ ᱠᱚᱱᱵᱷᱟᱨᱴ ᱦᱩᱭᱩᱜᱼᱟ, ᱚᱱᱟ ᱴᱳᱴᱟᱞᱤ ᱜᱮ ᱚᱱᱟ ᱯᱷᱤᱞᱢ ᱨᱮᱜᱮ ᱠᱚ ᱠᱚᱨᱟᱣ ᱟᱠᱟᱫᱼᱟ᱾ ᱟᱨ ᱠᱷᱨᱤᱥᱴᱟᱱ ᱫᱷᱚᱨᱢᱚ ᱠᱚᱢᱟ ᱱᱟᱦᱟᱜ ᱵᱟᱫ ᱦᱩᱭ ᱟᱠᱟᱱᱟ, ᱱᱚᱰᱮ ᱫᱚ ᱟᱵᱚ ᱟᱹᱫᱤᱵᱟᱹᱥᱤ ᱪᱮᱛᱟᱱ ᱨᱮᱜᱮ ᱱᱟᱦᱟᱜ ᱪᱟᱞᱟᱜ ᱠᱟᱱᱟ ᱚᱱᱟ ᱠᱟᱛᱷᱟ ᱫᱚ᱾ ᱛᱚ ᱚᱸᱰᱮ ᱟᱵᱚ ᱱᱚᱣᱟ ᱵᱚᱸᱜᱟ ᱵᱩᱨᱩ ᱵᱟᱝ ᱱᱚᱨᱚᱵᱚᱞᱤ ᱚᱠᱟ ᱵᱟᱵᱚᱱ ᱮᱢᱮᱜᱼᱟ ᱱᱟᱦᱟᱜ, ᱚᱱᱟ ᱠᱚᱢᱟ ᱟᱵᱚ ᱥᱮᱫᱟᱭ ᱠᱷᱚᱱᱟᱜ ᱜᱮᱵᱚᱱ ᱮᱢ ᱟᱹᱜᱩ ᱟᱠᱟᱫᱼᱟ᱾ ᱛᱚ ᱚᱱᱟ ᱯᱷᱤᱞᱢ ᱨᱮ ᱦᱩᱱᱟᱹᱝ ᱡᱩᱫᱤ ᱱᱚᱝᱠᱟ ᱦᱩᱭ ᱠᱚᱜᱼᱟ ᱡᱮ ᱟᱠᱚᱣᱟᱜ ᱯᱚᱨᱚᱢᱯᱚᱨᱟ ᱵᱟ ᱵᱚᱸᱜᱟ ᱵᱩᱨᱩ ᱫᱚ ᱚᱱᱠᱟ ᱜᱮ ᱛᱟᱦᱮᱸ ᱦᱚᱪᱚᱱᱚᱜ, ᱠᱤᱱᱛᱩ ᱡᱮᱦᱮᱛᱩ ᱠᱚ ᱱᱩᱠᱩ ᱠᱚ ᱚᱥᱤᱠᱠᱷᱤᱛ ᱜᱮᱭᱟ ᱠᱚ, ᱚᱠᱟ ᱞᱮᱠᱟᱨᱮ ᱪᱮᱫᱚᱜ ᱦᱩᱭᱩᱜᱼᱟ ᱚᱱᱠᱟᱛᱮ ᱵᱮᱱᱟᱣ ᱞᱮᱠᱷᱟᱱ ᱟᱹᱰᱤ ᱵᱷᱟᱹᱜᱤ ᱦᱩᱭ ᱠᱚᱜᱼᱟ᱾ ᱢᱮᱱᱠᱷᱟᱱ ᱡᱮᱦᱮᱛᱩ ᱱᱟᱦᱟᱜ ᱱᱩᱠᱩ ᱵᱚᱸᱜᱟ ᱵᱩᱨᱩ ᱠᱷᱚᱱᱟᱜ ᱥᱟᱦᱟ ᱠᱟᱛᱮᱫ, ᱚᱱᱫᱷᱚ ᱵᱤᱥᱣᱟᱥ ᱠᱷᱚᱱᱟᱜ ᱥᱟᱦᱟ ᱦᱩᱭ ᱠᱟᱛᱮᱫ, ᱚᱸᱰᱮ ᱯᱟᱴᱷᱚ ᱯᱚᱲᱟ ᱢᱟ ᱚᱠᱟ ᱞᱮᱠᱟᱨᱮ ᱦᱩᱭᱩᱜᱼᱟ ᱚᱱᱟ ᱡᱤᱱᱤᱥ ᱦᱚᱸ ᱵᱟᱠᱚ ᱫᱮᱠᱷᱟᱣᱮᱫ ᱠᱚᱣᱟ, ᱠᱤᱱᱛᱩ ᱚᱠᱟ ᱞᱮᱠᱟᱨᱮ ᱠᱚᱱᱵᱷᱟᱨᱴ ᱦᱩᱭᱩᱜᱼᱟ ᱚᱱᱟ ᱡᱤᱱᱤᱥ ᱦᱚᱸᱠᱚ ᱫᱮᱠᱷᱟᱣ ᱟᱠᱟᱫᱟ ᱚᱱᱟᱨᱮ, ᱡᱮ ᱢᱤᱫ ᱦᱚᱲ ᱟᱹᱫᱤᱵᱟᱹᱥᱤ ᱚᱠᱟ ᱞᱮᱠᱟᱨᱮ ᱦᱤᱱᱫᱩ ᱫᱷᱚᱨᱚᱢ ᱛᱮ ᱪᱟᱞᱟᱣ ᱦᱩᱭᱩᱜᱼᱟ᱾ ᱟᱵᱚ ᱟᱹᱫᱤᱵᱟᱹᱥᱤ ᱠᱚ ᱟᱨ ᱥᱟᱱᱛᱟᱲ ᱨᱮᱱ ᱮᱠᱴᱚᱨ ᱠᱚ ᱟᱨ ᱢᱟᱹᱡᱷᱤ ᱵᱟᱵᱟ ᱠᱚ ᱠᱚᱴᱷᱮᱱ ᱱᱮᱦᱚᱨ ᱦᱚᱸ ᱛᱟᱦᱮᱱ ᱠᱟᱱᱟ ᱟᱨ ᱞᱟᱹᱭ ᱦᱚᱸ ᱞᱟᱹᱭ ᱦᱩᱭᱩᱜ ᱠᱟᱱᱟ ᱡᱮ ᱟᱵᱚ ᱠᱚᱦᱚᱸ ᱚᱱᱠᱟᱱ ᱯᱷᱤᱞᱢ ᱵᱮᱱᱟᱣ ᱛᱟᱵᱚᱱ ᱯᱮ ᱡᱮ ᱮᱠᱴᱚᱨ ᱠᱚ, ᱡᱮ ᱟᱵᱚᱣᱟᱜ ᱫᱷᱚᱨᱚᱢ ᱤᱫᱤ ᱠᱟᱛᱮᱫ, ᱟᱵᱚᱨᱮᱱ ᱵᱚᱸᱜᱟ ᱵᱩᱨᱩ ᱫᱟᱲᱮ ᱚᱠᱟ ᱞᱮᱠᱟ ᱛᱟᱦᱮᱸ ᱠᱚᱜᱼᱟ, ᱩᱱᱠᱩᱣᱟᱜ ᱠᱟᱛᱷᱟ ᱛᱤᱱᱟᱹᱜ ᱜᱟᱱ ᱠᱮᱴᱮᱡᱟ, ᱥᱟᱹᱨᱤᱭᱟ, ᱚᱠᱟ ᱞᱮᱠᱟ ᱱᱤᱨᱵᱟᱨ ᱠᱟᱛᱮ ᱦᱩᱭᱩᱜᱼᱟ, ᱚᱠᱟ ᱞᱮᱠᱟ ᱵᱚᱸᱜᱟ ᱵᱩᱨᱩ ᱞᱮᱠᱷᱟᱱ ᱫᱟᱲᱮ ᱧᱟᱢᱚᱜᱼᱟ ᱠᱤ ᱥᱚᱠᱛᱤ ᱦᱤᱡᱩᱜᱼᱟ, ᱚᱱᱟ ᱠᱚ ᱡᱤᱱᱤᱥᱴᱟ ᱜᱮ ᱡᱩᱫᱤ ᱦᱩᱱᱟᱹᱝ ᱟᱵᱚᱨᱮᱱ ᱮᱠᱴᱚᱨ ᱠᱚᱠᱚ ᱠᱚᱨᱟᱣ ᱠᱷᱟᱱ ᱫᱚ ᱟᱹᱰᱤ ᱵᱷᱟᱹᱜᱤ ᱦᱩᱭ ᱠᱚᱜᱼᱟ᱾ ᱡᱮ ᱵᱷᱟᱲᱟ ᱱᱤᱛᱚᱜ ᱱᱚᱜᱼᱚᱭ ᱥᱚᱱᱟᱛᱚᱱᱤ ᱯᱷᱤᱞᱢ ᱠᱚ ᱩᱰᱩᱠᱮᱜᱼᱟ ᱠᱚ, ᱟᱵᱚᱨᱮᱱ ᱦᱚᱲ ᱱᱟᱦᱟᱜ ᱟᱹᱰᱤᱜᱟᱱ ᱦᱚᱲ ᱱᱟᱦᱟᱜ ᱠᱚᱢᱮᱱᱴ ᱠᱚᱛᱮ ᱦᱚᱸᱠᱚ ᱞᱟᱹᱭ ᱜᱮᱭᱟ ᱠᱚ ᱡᱮ ᱱᱚᱣᱟ ᱠᱚ ᱵᱮᱱᱟᱣ ᱠᱚ, ᱚᱱᱟ ᱯᱷᱤᱞᱢ ᱠᱚ ᱵᱮᱱᱟᱣ ᱠᱚ, ᱚᱱᱟ ᱧᱮᱞᱛᱮ ᱪᱮᱫ ᱦᱟᱹᱥᱩᱭᱮᱫ ᱢᱮᱭᱟ? ᱟᱨ ᱵᱟᱝᱠᱷᱟᱱ ᱫᱚ ᱛᱟᱨᱟ ᱠᱚᱫᱚ ᱱᱟᱦᱟᱜ ᱟᱵᱚ ᱱᱩᱠᱩ ᱟᱵᱚᱨᱮᱱ ᱟᱹᱫᱤᱵᱟᱹᱥᱤ ᱦᱚᱲ ᱠᱚᱜᱮ ᱱᱟᱦᱟᱜ ᱡᱮ ᱪᱟᱹᱠᱨᱤ ᱵᱟᱹᱠᱨᱤ ᱦᱚᱲ ᱟᱠᱟᱫ ᱠᱚ, ᱱᱩᱠᱩ ᱱᱚᱨᱚᱵᱚᱲᱤ ᱮᱢᱚᱜ ᱠᱚᱠᱚ ᱟᱹᱲᱤᱥᱚᱜᱼᱟ ᱠᱚ, ᱟᱨ ᱵᱟᱝ ᱥᱟᱶᱛᱟ ᱠᱚᱨᱮ ᱢᱮᱥᱟᱜ ᱢᱟ ᱱᱟᱦᱟᱜ ᱠᱚ ᱠᱚᱢ ᱜᱮᱭᱟ ᱠᱚ᱾ ᱩᱱᱠᱩ ᱠᱚ ᱦᱚᱲ ᱠᱚᱫᱚ ᱱᱟᱦᱟᱜ ᱠᱚ ᱱᱚᱣᱟ ᱠᱚ ᱢᱮᱱᱟ ᱠᱚ, ᱥᱟᱹᱨᱤᱜᱮ ᱟᱵᱚ ᱫᱚ ᱱᱚᱨᱚᱵᱚᱲᱤ ᱮᱢ ᱫᱚ ᱟᱸᱫᱷᱟ ᱯᱟᱹᱛᱭᱟᱹᱣ ᱠᱟᱱᱟ, ᱵᱟᱝ ᱚᱱᱫᱷᱚ ᱵᱤᱥᱥᱟᱥ ᱠᱟᱱᱟ᱾ ᱱᱚᱣᱟ ᱠᱷᱚᱱᱟᱜ ᱥᱟᱦᱟᱜ ᱫᱚ ᱱᱤᱦᱟᱹᱛᱤ ᱞᱟᱹᱠᱛᱤ ᱠᱟᱱ ᱜᱮᱭᱟ᱾ ᱛᱚ ᱚᱞᱚᱜ ᱯᱟᱲᱦᱟᱣ ᱛᱮᱵᱚᱱ ᱠᱷᱟᱴᱚ ᱜᱮᱭᱟ, ᱚᱱᱟ ᱫᱚ ᱡᱩᱫᱤ ᱵᱚᱱ ᱚᱞᱚᱜ ᱯᱟᱲᱦᱟᱜᱼᱟ, ᱚᱱᱟ ᱫᱚ ᱵᱷᱟᱹᱜᱤ ᱜᱮᱭᱟ᱾ ᱠᱤᱱᱛᱩ ᱱᱚᱜᱼᱚᱭ ᱱᱚᱨᱚᱵᱚᱲᱤ ᱠᱚ, ᱟᱸᱫᱷᱟ ᱯᱟᱹᱛᱭᱟᱹᱣ ᱠᱚ, ᱟᱵᱚᱣᱟᱜ ᱦᱤᱥᱴᱨᱤ ᱡᱩᱫᱤ ᱵᱟᱵᱚᱱ ᱵᱟᱲᱟᱭ ᱠᱷᱟᱱ ᱫᱚ, ᱱᱚᱣᱟ ᱠᱚᱫᱚ ᱡᱚᱛᱚ ᱦᱚᱲ ᱠᱚ ᱢᱮᱱᱟ ᱠᱚ, ᱵᱟᱝᱟ, ᱱᱚᱣᱟ ᱠᱚᱫᱚ ᱠᱷᱟᱨᱟᱯ ᱡᱤᱱᱤᱥ ᱠᱟᱱᱟ ᱢᱮᱱᱛᱮ᱾ ᱛᱚ ᱱᱚᱰᱮ ᱢᱤᱫᱴᱟᱝ ᱟᱵᱚ ᱟᱹᱫᱤᱵᱟᱹᱥᱤ ᱵᱟ ᱥᱟᱱᱛᱟᱲ ᱠᱚ ᱪᱮᱛᱟᱱ ᱨᱮ ᱠᱚᱥᱪᱮᱱ ᱤᱧ ᱵᱮᱱᱟᱣ ᱦᱚᱴᱚ ᱠᱟᱜ ᱠᱟᱱᱟ᱾ ᱮᱱᱠᱷᱟᱱ ᱫᱚ ᱟᱯᱮ ᱜᱮ ᱪᱤᱱᱛᱟᱹᱭ ᱯᱮ ᱡᱮ ᱟᱠᱚᱨᱮᱱ ᱡᱮᱛᱮ ᱠᱤ ᱫᱮᱵᱟ ᱫᱮᱵᱤ ᱠᱚ ᱢᱮᱱᱟᱜ ᱠᱚᱣᱟ, ᱡᱮ ᱯᱷᱳᱴᱳ ᱪᱤᱛᱟᱹᱨ ᱵᱮᱱᱟᱣ ᱠᱟᱛᱮᱫ ᱡᱮ ᱱᱩᱠᱩ ᱨᱩᱯ ᱠᱚ ᱮᱢ ᱟᱠᱟᱫ ᱠᱚᱣᱟ ᱠᱚ᱾ ᱛᱚ ᱯᱩᱭᱞᱩ ᱟᱯᱮ ᱪᱤᱱᱛᱟᱹᱭ ᱯᱮ ᱡᱮ ᱯᱨᱚᱠᱨᱤᱛ ᱨᱮ ᱵᱚᱸᱜᱟ ᱠᱚ ᱢᱟᱲᱟᱝᱟ ᱥᱮ ᱦᱚᱲ ᱠᱚ ᱢᱟᱲᱟᱝᱟ? ᱮᱱᱠᱷᱟᱱ ᱡᱩᱫᱤ ᱦᱚᱲ, ᱢᱟᱱᱮ ᱵᱚᱸᱜᱟ ᱠᱚ ᱢᱟᱲᱟᱝᱟ, ᱮᱱᱠᱷᱟᱱ ᱦᱚᱲ ᱡᱩᱫᱤ ᱠᱚ ᱡᱚᱱᱚᱢ ᱠᱚ ᱛᱟᱭᱚᱢ ᱜᱮᱭᱟ ᱠᱚ, ᱮᱱᱠᱷᱟᱱ ᱫᱚ ᱵᱚᱸᱜᱟ ᱢᱮᱫᱦᱟ ᱪᱮᱫ ᱞᱮᱠᱟ ᱨᱮᱠᱚ ᱵᱟᱰᱟᱭ ᱠᱮᱫᱟ ᱡᱮ ᱱᱩᱭᱟᱜ ᱢᱮᱫᱦᱟ ᱫᱚ ᱱᱚᱝᱠᱟᱱ ᱛᱟᱭᱟ ᱢᱮᱱᱛᱮ? ᱟᱨ ᱡᱩᱫᱤ ᱯᱨᱚᱠᱨᱤᱛ ᱨᱮ ᱵᱚᱸᱜᱟ ᱠᱟᱱᱟ, ᱮᱱᱠᱷᱟᱱ ᱢᱚᱱᱮ ᱢᱚᱱᱮ ᱛᱮᱜᱮ ᱦᱚᱦᱚ ᱞᱮᱠᱷᱟᱱ ᱜᱮ ᱟᱸᱡᱚᱢᱚᱜᱼᱟ᱾ ᱪᱮᱫᱟᱜ ᱢᱟᱹᱭᱤᱠ ᱛᱮ ᱵᱷᱟᱥᱚᱱᱟ ᱛᱮ ᱦᱚᱦᱚ ᱫᱚ ᱟᱵᱚᱥᱭᱚᱠᱚᱛᱟ ᱠᱟᱱᱟ? ᱟᱵᱚᱨᱮᱱ ᱦᱟᱯᱲᱟᱢ ᱠᱚ ᱡᱚᱛᱚ ᱦᱚᱲ ᱯᱮ ᱵᱟᱰᱟᱭ ᱜᱮᱭᱟ, ᱡᱚᱛᱚ ᱦᱚᱲ ᱯᱚᱨᱮ ᱠᱟᱛᱷᱟ ᱠᱚ ᱴᱤᱠᱲᱤ ᱠᱚᱯᱮ ᱟᱸᱡᱚᱢ ᱟᱠᱟᱫᱼᱟ᱾ ᱟᱵᱚᱨᱮᱱ ᱦᱚᱲ ᱠᱚᱫᱚ ᱢᱟᱲᱟᱝ ᱥᱮᱫᱟᱭ ᱫᱚ ᱛᱷᱟᱹᱨᱤ ᱵᱟᱹᱴᱤ ᱞᱚᱴᱟ ᱠᱚ ᱟᱨ ᱵᱚᱸᱜᱟ ᱵᱩᱨᱩ ᱠᱚ ᱥᱟᱞᱟᱜ ᱧᱮᱯᱮᱞ ᱠᱟᱱ ᱛᱟᱦᱮᱸᱫ ᱠᱚ, ᱨᱚᱯᱚᱲ ᱠᱟᱱ ᱛᱟᱦᱮᱸᱫ ᱠᱚ, ᱮᱯᱮᱢ ᱪᱟᱯᱟᱞ ᱠᱟᱱ ᱛᱟᱦᱮᱸᱫ ᱠᱚ᱾ ᱩᱱᱠᱩ ᱛᱚ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱱᱩᱠᱩ ᱢᱟᱨᱟᱝ ᱢᱟᱨᱟᱝ ᱚᱡᱷᱟ ᱠᱚ ᱢᱮᱱᱟᱜ ᱠᱚᱣᱟ, ᱩᱱᱠᱩ ᱠᱚ ᱛᱚ ᱱᱤᱛ ᱫᱷᱟᱹᱨᱤᱡ ᱛᱮᱦᱚᱸ ᱟᱠᱚ ᱵᱚᱸᱜᱟ ᱪᱤᱛᱟᱹᱨ ᱡᱮ ᱱᱚᱰᱮ ᱱᱚᱝᱠᱟᱱ ᱵᱚᱸᱜᱟ ᱢᱮᱱᱟᱭᱟ, ᱦᱟᱱᱠᱟᱱ ᱵᱚᱸᱜᱟ ᱢᱮᱱᱟᱭᱟ, ᱠᱩᱠᱩᱢ ᱠᱚᱛᱮ ᱡᱷᱚᱛᱚ ᱠᱚᱠᱚ ᱧᱟᱢᱮᱫ ᱠᱚᱣᱟ, ᱚᱲᱟᱜ ᱨᱮᱱ ᱦᱚᱲ ᱵᱚᱸᱜᱟ ᱠᱚᱠᱚ ᱨᱩᱢᱩᱜ ᱠᱟᱱᱟ ᱠᱚ᱾ ᱡᱷᱚᱛᱚ ᱦᱚᱲ ᱛᱚ ᱪᱤᱛᱟᱹᱨ ᱵᱟᱠᱚ ᱞᱟᱹᱭ ᱫᱟᱲᱮᱭᱟᱜ ᱠᱟᱱᱟ, ᱪᱤᱛᱟᱹᱨ ᱛᱚ ᱵᱟᱠᱚ ᱮᱢ ᱫᱟᱲᱮᱭᱟᱜ ᱠᱟᱱᱟ ᱡᱮ ᱱᱩᱠᱩ ᱵᱚᱸᱜᱟ ᱠᱚ ᱥᱟᱞᱟᱜ ᱱᱩᱠᱩ ᱵᱚᱸᱜᱟ ᱫᱚ ᱱᱚᱝᱠᱟ ᱪᱤᱛᱟᱹᱨ ᱛᱟᱠᱚ ᱢᱮᱱᱛᱮ᱾ ᱮᱱᱠᱷᱟᱱ ᱟᱠᱚ ᱜᱮ ᱧᱮᱞ ᱠᱚᱯᱮ ᱡᱮ ᱟᱠᱚ ᱢᱤᱫᱴᱤᱡ ᱟᱸᱫᱷᱟ ᱯᱟᱹᱛᱭᱟᱹᱣ ᱚᱠᱟ ᱞᱮᱠᱟ ᱢᱤᱫᱴᱤᱡ ᱵᱮᱱᱟᱣ ᱠᱟᱛᱮ ᱮᱱᱮᱡ ᱡᱚᱝ ᱠᱷᱮᱞᱳᱱᱟ ᱞᱮᱠᱟ ᱦᱟᱹᱱᱠᱩ ᱠᱚ ᱵᱚᱸᱜᱟᱭ ᱠᱟᱱᱛᱮ ᱚᱸᱰᱮ ᱫᱟᱲᱮ ᱠᱚ ᱧᱟᱢᱮᱫᱼᱟ ᱠᱚ᱾ ᱛᱚ ᱱᱚᱣᱟ ᱤᱫᱤ ᱠᱟᱛᱮᱫ ᱮᱱᱠᱷᱟᱱ ᱚᱠᱚᱭ ᱫᱚ ᱟᱸᱫᱷᱟ ᱯᱟᱹᱛᱭᱟᱹᱣ ᱨᱮ ᱢᱮᱱᱟᱭᱟ? ᱟᱵᱚᱨᱮᱱ ᱵᱚᱸᱜᱟ ᱫᱚ ᱟᱹᱰᱤ ᱠᱚ ᱫᱟᱲᱮᱭᱟᱠᱚ᱾ ᱱᱚᱰᱮ ᱡᱩᱫᱤ ᱵᱚᱱ ᱢᱮᱱᱟ ᱥᱮ, ᱱᱚᱰᱮ ᱡᱩᱫᱤ ᱢᱤᱫᱴᱤᱡ ᱢᱚᱱᱮᱛᱮ ᱵᱟᱝ ᱢᱤᱫᱴᱤᱡ ᱢᱚᱱᱮᱛᱮ ᱢᱟᱹᱱᱥᱤᱠᱟ ᱠᱮᱭᱟ ᱥᱮ, ᱟᱨ ᱫᱤᱞᱤ ᱠᱟᱱ ᱛᱟᱦᱮᱸ ᱠᱟᱱ ᱦᱚᱲ ᱚᱠᱚᱭ ᱡᱩᱫᱤ ᱨᱩᱣᱟᱹᱜᱼᱟ ᱥᱮ, ᱩᱱᱤ ᱦᱚᱸ ᱵᱮᱥ ᱩᱛᱟᱹᱨᱚᱜᱼᱟ ᱢᱟᱹᱱᱥᱤᱠ ᱞᱮᱠᱷᱟᱱ ᱜᱮ᱾ ᱛᱚ ᱱᱚᱜᱼᱚ ᱱᱚᱝᱠᱟ ᱟᱵᱚᱨᱮᱱ ᱡᱩᱣᱟᱹᱱ ᱠᱚ, ᱜᱤᱫᱽᱨᱟᱹ ᱠᱚ, ᱟᱨ ᱵᱟᱝ ᱪᱟᱹᱠᱨᱤᱭᱟ ᱡᱤᱵᱤ ᱦᱚᱲ ᱠᱚ, ᱟᱨ ᱵᱟᱝ ᱵᱟᱡᱟᱨ ᱨᱮ ᱛᱟᱦᱮᱸ ᱠᱟᱱ ᱦᱚᱲ ᱠᱚ, ᱱᱩᱠᱩ ᱠᱚ ᱱᱟᱦᱟᱜ ᱟᱵᱚᱨᱮᱱ ᱱᱚᱣᱟ ᱥᱚᱱᱟᱛᱚᱱᱤ ᱯᱷᱤᱞᱢ ᱧᱮᱞ ᱠᱟᱛᱮᱫ, ᱧᱮᱞ ᱛᱮᱜᱮ ᱱᱟᱦᱟᱜ ᱛᱚ ᱢᱤᱫ ᱦᱚᱲ ᱧᱮᱞᱟᱭ, ᱟᱸᱡᱚᱢᱟᱭ, ᱟᱨ ᱯᱟᱲᱦᱟᱜ ᱠᱟᱱᱟ ᱠᱚ, ᱩᱲᱤᱭᱟᱹ ᱛᱮᱜᱮ ᱱᱟᱦᱟᱜ ᱵᱚᱱ ᱯᱟᱲᱦᱟᱜ ᱠᱟᱱᱟ᱾ ᱛᱚ ᱧᱮᱞᱟᱵᱚᱱ ᱟᱹᱰᱤ ᱜᱟᱱ ᱦᱚᱲ ᱱᱚᱣᱟ ᱯᱷᱤᱞᱢ ᱧᱮᱞ ᱠᱟᱛᱮ ᱠᱚᱱᱵᱷᱟᱨᱴᱚᱜᱼᱟ ᱠᱚ, ᱦᱳᱭ, ᱟᱞᱮ ᱦᱚᱸᱞᱮ ᱦᱤᱱᱫᱩ ᱠᱟᱱᱟ ᱢᱮᱱᱛᱮ, ᱱᱚᱣᱟ ᱠᱚ ᱢᱚᱱᱮᱭᱟ ᱱᱟᱦᱟᱜ᱾ ᱱᱚᱜᱼᱚ ᱱᱚᱝᱠᱟᱱᱟᱜ ᱠᱟᱛᱷᱟ ᱛᱟᱦᱮᱸ ᱠᱟᱱᱟ᱾ ᱛᱚᱵᱮ ᱚᱱᱟ ᱴᱨᱮᱞᱟᱨ ᱠᱟᱹᱴᱤᱡ ᱵᱚᱱ ᱧᱮᱞ ᱧᱚᱜᱟ᱾ ଯୋଉ ଗାଁଟା ଦେଖାଯାଉଛି ସେଇ ଗାଁ। ଯିବା ପୂର୍ବରୁ ଥରେ ଭାବିକି ଯାଅ, ସେଠି ବହୁତ ବିପଦ ଅଛି। ତମେ ଏତେ ଦେବାଦେବୀଙ୍କୁ ପୂଜା କରୁଥିଲ, କିଏ ଲାଭ ଦେଲା, କିଏ ରକ୍ଷା କଲା? ପ୍ରଭୁ ଯୀଶୁ ଖ୍ରୀଷ୍ଟ। ଇ ପାହାଡ଼ ପର୍ବତ, ଇ ବନ ଜଙ୍ଗଲ, ଇ ନଦୀ ଝରଣା, ଇ ଗଛ ପତର ସବୁ ଆମର ଦେବତା। ଗଡ ହଉଛନ୍ତି ଜଣେ, ପ୍ରଭୁ ଯୀଶୁ, ପ୍ରଭୁ ଯୀଶୁ। ପ୍ରଭୁ ଯୀଶୁଙ୍କର ଶରଣାପନ୍ନ ହୁଅ, ତାଙ୍କର ବାଇବେଲକୁ ସବୁଦିନ ପାଠ କର। ଆମର ପିଲାମାନଙ୍କୁ ପାଠ ପଢେଇକିରି ଆମେ ଦେବତାର ଅପମାନ କରିବୁ ନାହିଁ। ଏସବୁକୁ ବାନ୍ଧି ଦିଅ ତ, ଆଜିଠୁ ଯୀଶୁ ହଉଛନ୍ତି ତମର ସବୁ କିଛି। ଆପଣଙ୍କ ଜେଜେବାପାଙ୍କ ଅମଳରୁ, ବାପାଙ୍କ ଅମଳରୁ ଯୋଉ ସନାତନ ଧର୍ମ ଥିଲା, ଯୋଉ ହିନ୍ଦୁ ଧର୍ମ ଥିଲା, ତାକୁ ଆପଣ ପରିବର୍ତ୍ତନ କରିକି ଖ୍ରୀଷ୍ଟିଆନ ଧର୍ମ ଗ୍ରହଣ କରିଦେଲେ। ଖାଲି ବିର୍ସା ମୁଣ୍ଡାକୁ ଦେବତା କହି ଗୋଟେ ଫୁଲମାଳ ଚଢ଼େଇ ଦେଲେ ପ୍ରକୃତ ଶ୍ରଦ୍ଧାଞ୍ଜଳି ନୁହେଁ। ମୁଇଁ ଗରିବ ହେଇପାରେ, ହେଲେ ମୁଁ ଆଦିବାସୀ, ମୋର ସ୍ୱାଭିମାନ ଅଛି। ଏଠି କିଛି ଲୋକ ନିଜର ସ୍ୱାର୍ଥ ଆଉ ନିଜର ଦବଦବା ପାଇଁ ଏଠିକାର ଲୋକଙ୍କ ମୁଣ୍ଡରେ ଅନ୍ଧବିଶ୍ୱାସ ପୁରେଇଛନ୍ତି ଯେ ଯଦି ତମ ପିଲାମାନଙ୍କୁ ପାଠ ପଢେଇବ, ତାହେଲେ ଦେବତାର ଅଭିଶାପ ଲାଗିବ। ଆଉ ୟାର ଫାଇଦା ଉଠଉଛନ୍ତି ଧର୍ମକୁ ନେଇକି ବିଜନେସ୍ କରୁଥିବା କିଛି ବ୍ୟକ୍ତିମାନେ। ମୁଁ ତ କେବଳ ପ୍ରଭୁ ଯୀଶୁଙ୍କର ପ୍ରଚାର କରୁଛି। ଆପଣ ଯେତେବେଳେ ଏଇ ଜାଗାକୁ ଆସିଥିଲେ, ଆପଣଙ୍କ ହାତରେ ଥିଲା ଖଣ୍ଡେ ବାଇବେଲ ଆଉ ଲୋକଙ୍କ ହାତରେ ଥିଲା ତାଙ୍କ ଜମିବାଡ଼ି। ହେଲେ ଏବେ ଆପଣଙ୍କ ବାଇବେଲ ଅଛି ସେମାନଙ୍କ ହାତରେ ଆଉ ତାଙ୍କ ଜମିବାଡ଼ି ଅଛି ଆପଣଙ୍କ ହାତରେ। ଜାତିରେ ଆମେ ହିନ୍ଦୁ, ଦେବତା ଆମ ଶ୍ରୀରାମ। ଆମେ କାହାକୁ କଣ ପାଇଁ ଡରିବୁ? ଆମ ସହିତ ଅଛନ୍ତି ରାମ ଭକ୍ତ ହନୁମାନ। ᱴᱨᱮᱞᱟᱨ ᱧᱮᱞ ᱠᱟᱛᱮ ᱚᱠᱟ ᱞᱮᱠᱟ ᱯᱮ ᱵᱩᱡᱷᱟᱹᱣ ᱠᱮᱜᱼᱟ ᱯᱮ? ᱠᱚᱱᱵᱷᱟᱨᱴᱚᱜ ᱠᱟᱱᱟ ᱵᱚᱱ ᱥᱮ ᱵᱟᱝᱟ? ᱮᱱᱠᱷᱟᱱ ᱧᱮᱞ ᱠᱮᱜᱼᱟ ᱯᱮ ᱛᱚ, ᱵᱩᱡᱷᱟᱹᱣ ᱫᱟᱲᱮᱭᱟᱜ ᱠᱟᱱᱟ ᱯᱮ ᱚᱠᱟ ᱞᱮᱠᱟ ᱨᱮᱵᱚᱱ ᱠᱚᱱᱵᱷᱟᱨᱴᱚᱜ ᱠᱟᱱᱟ᱾ ᱟᱨ ᱚᱱᱟ ᱤᱫᱤ ᱠᱟᱛᱮᱫ, ᱚᱱᱟ ᱥᱚᱱᱟᱛᱚᱱᱤ ᱯᱷᱤᱞᱢ ᱤᱫᱤ ᱠᱟᱛᱮᱫ ᱟᱨ ᱢᱤᱫ ᱦᱚᱲ ᱪᱮᱫ ᱮ ᱨᱚᱲ ᱟᱠᱟᱜᱼᱟ ᱡᱮ ᱱᱚᱣᱟ ᱫᱚ ᱢᱟᱲᱟᱝ ᱥᱚᱨᱠᱟᱨ ᱛᱟᱦᱮᱸ ᱡᱚᱦᱚᱜ ᱜᱮ ᱦᱩᱱᱟᱹᱝ ᱱᱚᱣᱟ ᱫᱚ ᱨᱤᱞᱤᱡᱚᱜ ᱠᱟᱛᱷᱟ ᱦᱩᱱᱟᱹᱝ, ᱡᱮᱦᱮᱛᱩ ᱩᱱᱤ ᱥᱚᱨᱠᱟᱨ ᱵᱟᱭ ᱨᱤᱞᱤᱡᱽ ᱦᱚᱪᱚ ᱟᱠᱟᱫᱮᱭᱟ᱾ ᱱᱤᱛᱚᱜ ᱢᱟ ᱱᱟᱦᱟᱜ ᱡᱮᱦᱮᱛᱩ ᱟᱵᱚ ᱢᱟ ᱦᱤᱱᱫᱩ ᱨᱟᱥᱴᱨᱚ ᱵᱮᱱᱟᱣ ᱞᱟᱹᱜᱤᱫ ᱛᱮ ᱱᱟᱦᱟᱜ ᱦᱤᱱᱫᱩ ᱥᱚᱨᱠᱟᱨᱮ ᱵᱮᱱᱟᱣ ᱟᱠᱟᱱᱟ, ᱛᱚ ᱱᱚᱣᱟ ᱥᱚᱢᱚᱭ ᱨᱮ ᱱᱩᱭ ᱨᱤᱞᱤᱡᱽ ᱦᱚᱪᱚᱭᱟ ᱢᱮᱱᱛᱮ ᱱᱩᱭᱟᱜ ᱢᱚᱪᱟ ᱠᱷᱚᱱᱟᱜ ᱚᱠᱟ ᱞᱮᱠᱟ ᱠᱟᱛᱷᱟ ᱞᱟᱹᱭ ᱦᱩᱭᱩᱜ ᱠᱟᱱᱟ, ᱫᱮᱞᱟ ᱵᱚᱱ ᱟᱸᱡᱚᱢ ᱠᱟᱜ ᱜᱮ᱾ ସମ୍ବିତଙ୍କର ଏଇ ଯୋଉ ଆହ୍ୱାନଟା, ସମ୍ବିତ ଏଟାକୁ ପଛ ଗଭର୍ଣ୍ଣମେଣ୍ଟରେ ବହୁତ ଟ୍ରାଏ କରିଥିଲେ ବନେଇବା ପାଇଁ, ରିଲିଜ୍ କରିବା ପାଇଁ, ବଟ୍ ତାଙ୍କ ଗଭର୍ଣ୍ଣମେଣ୍ଟରେ ସେଟା ସେ ରିଲିଜ୍ କରେଇ ଦେଇନଥିଲେ। ଆଟଲିଷ୍ଟ ବିଜୁ ଭାରତୀୟ ଜନତା ପାର୍ଟିର ଇଏ ଗଭର୍ଣ୍ଣମେଣ୍ଟରେ ଏ ଫିଲ୍ମ ରିଲିଜ୍ ହେଇପାରୁଛି, ଆଉ ୟାକୁ ଲୋକଙ୍କ ସାମ୍ନାରେ ପହଞ୍ଚେଇବା ମୋର ଯେତିକି ସକ୍ଷମ, ମୋର ପ୍ରାଥମିକ କାମ। ଭାଇ, ଏଇ ଜିନିଷଟା ଯେତେବେଳେ ଆମେ ଦେଖୁଛେ, ସବୁ ଜିନିଷର ଗୋଟେ ପଜିଟିଭ୍ ଗୋଟେ ନେଗେଟିଭ୍ ଅଛି। ଏ ଜିନିଷ କେତେବେଳେ ଆପଣ ଭାବୁଛନ୍ତି କି ବୁମେରାଙ୍ଗ ହେଇଯିବ, ଲୋକମାନେ ଗ୍ରହଣ କରିବେନି କି ଗ୍ରହଣ କରିବେ, କି ୟାର ଗୋଟେ ପଜିଟିଭ୍ ଆସିବ, ଗୋଟେ ନେଗେଟିଭ୍, ଏମିତି କିଛି ଚିନ୍ତାଧାରା ଆପଣଙ୍କ? ଶୁଣନ୍ତୁ, ପ୍ରୋଜେକ୍ଟ ସବୁବେଳେ ବନେ ପଜିଟିଭିଟି ନେଇକି, ନେଗେଟିଭିଟି ପାଇଁ ପ୍ରୋଜେକ୍ଟ ବନେନି। କୌଣସି କାଳଖଣ୍ଡରେ, ମାନେ ଅତୀତରେ, ଯଦି କୌଣସି ଚାପର ବଶବର୍ତ୍ତୀ ହେଇକି ବା କୌଣସି ଲୋଭର ବଶବର୍ତ୍ତୀ ହେଇକି ମୋର ଭାଇମାନେ ଭୁଲ କରିକି ଯଦି ଅନ୍ୟ ଧର୍ମକୁ ଯାଇଛନ୍ତି, ତାଙ୍କୁ ଫେରେଇ ଆଣିବା ବି ମୋର ପ୍ରାଥମିକ କାମ। ତାଙ୍କୁ ସଦ୍ବୁଦ୍ଧି ଦେଇକି କେମିତି କ'ଣ କରିକି ତାଙ୍କୁ ପୁଣି ହିନ୍ଦୁ ଧର୍ମରେ ଦୀକ୍ଷିତ କରାଇବା ବି ମୋର ପ୍ରାଥମିକ କାମ। ତ ସେଟା ହବ, ଆଜି ନହେଲେ କାଲି ହବ। ଯୋଉମାନେ, ଆରେ ଯାହାର ତାକୁ ପଚାରିବ, ଯୋଉମାନେ ଏବେ କନଭର୍ଟେଡ୍ ଖ୍ରୀଷ୍ଟିଆନ, ତମ ବାପାଙ୍କ ନାଁ କ'ଣ? ନା ମହେଶ ନାୟକ। ତମ ନାଁ କ'ଣ? ସୁରେଶ ନାୟକ। ବାପା କ'ଣ ଥିଲେ? ହିନ୍ଦୁ। ତମେ ଖ୍ରୀଷ୍ଟିଆନ, କେମିତି ହେଲ? ସିମ୍ପଲି ଯୀଶୁ ଖ୍ରୀଷ୍ଟଙ୍କ ନାଁ ନେଇକି ବୁଡ଼େଇ ଦେଲେ ପାଣିରେ, ଉଠେଇ ଆଣିଲେ, ତମେ ହେଇଗଲ ଖ୍ରୀଷ୍ଟିଆନ। ଏମିତି ହୁଏନି। ଏଟା ଆପଣମାନଙ୍କୁ ବୁଝିବା ପାଇଁ ପଡ଼ିବ। ତ ଅନ୍ୟ ଧର୍ମରୁ ପ୍ରତାରିତ କରିକି, ଧର ଆପଣଙ୍କୁ କାଶ ହେଉଛି, ସେମାନେ କ'ଣ କରନ୍ତି ନା, ମୁଁ ବହୁତ ଜାଗାରେ କଲଚର କରିଛି, ସେମାନେ ଧର ଗୋଟେ ଆଦିବାସୀ ଲୋକକୁ କାଶ ହେଉଛି, ତାକୁ କ'ଣ କରିବେ, କଫ ସିରପକୁ ପାଣିରେ ମିଶେଇକି କହିବେ ଯୀଶୁ ଖ୍ରୀଷ୍ଟଙ୍କ ପାଦୁକା ପିଏଇ ଦେବେ, ତମ କଫ ଛାଡ଼ିଯିବ। ଜର ହେଇଛି, ପାରାସିଟାମଲର ପାଣି ଗୋଳେଇକି ତମକୁ ପିଏଇ ଦେବେ, ପାଦୁକା ପିଇଲ, ଯୀଶୁ ଖ୍ରୀଷ୍ଟଙ୍କ ଦିବ୍ୟ ପାଣି, ତମେ ଦିବ୍ୟ ପାଣି ପିଇଲ, ଭଲ ହେଲ। ତ ବାବୁ, ଯଦି ତମେ ଧର୍ମ ନାଁରେ, ତମେ ଏଠି ଦେଖିବ ଯୋଉଠି ଖ୍ରୀଷ୍ଟିଆନ ମିଶନାରୀ ସବୁ ଅଛନ୍ତି, ଏମାନେ କହୁଛନ୍ତି ଯେ ଆମେ ଧର୍ମର ପ୍ରଚାର ଆଉ ପ୍ରସାର କରିବା ପାଇଁ ଆସିଛୁ। ତମେ ଗୋଟେ କଥା ଭାବ, ହିନ୍ଦୁ ରାଷ୍ଟ୍ର ଗୋଟେ ବି ନାହିଁ ଏଇ ଭାରତ। ନେପାଳ ତ ଛାଡ଼, ଆମ ଇଣ୍ଡିଆଟା ଗୋଟେ ସେକୁଲାର ଦେଶ, ହିନ୍ଦୁ ରାଷ୍ଟ୍ର ନୁହେଁ। ଏତେ ସାରା ମୁସଲମାନ ମାନଙ୍କର 56ଟା ଦେଶ, ଖ୍ରୀଷ୍ଟିଆନ ମାନଙ୍କର ଶହେ କେତେଟା ଦେଶ, ଆମର ତ ଗୋଟେ ପୁରା ବି ନୁହେଁ, ତା ଦେହରେ ବି ଅଧା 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 ସବୁ। ୟା ଦେହରେ ବି ସମସ୍ତଙ୍କର ଲୋଭ। ଆଉ ଏଠି ଆସିକି ଏମାନେ ଧର୍ମ ନାଁରେ ଯୋଉ ତାଙ୍କ ପ୍ରଚାର କରୁଛନ୍ତି, ଏଗୁଡ଼ା ବନ୍ଦ ହେବା ଦରକାର। ତମେ ଆସୁଛ କ'ଣ ପାଇଁ? ତମେ ନିଜ ମାନେ ଏରିଆରେ ଧର୍ମ ପ୍ରଚାର କରୁନ। ଆମେ ସେବା ପାଇଁ ଆସୁଛୁ। ମତେ କୁହ, ଯୋଉଠୁ ଆସୁଛନ୍ତି ଏମାନେ, ଆମେରିକାରେ, ଇଂଲଣ୍ଡରେ, ଯୋଉଠୁ ବି ଆସୁଛନ୍ତି ଏମାନେ, ଅଷ୍ଟ୍ରେଲିଆରୁ, ଏମାନଙ୍କ ଏରିଆରେ କ'ଣ ଗରିବ ଲୋକ କେହି ନାହାନ୍ତି? ଆମରି ଖାଲି ଗରିବ ଲୋକ। ଏମାନେ କେବଳ ଆସୁଛନ୍ତି ପଇସା ପାଇଁ ସେଠି। ମିଶନାରୀ ଏଠି ଆମର ଯଦି ଗୋଟେ ହିନ୍ଦୁ ଲୋକକୁ ମିଶନାରୀରେ ଆପଣ କନଭର୍ଟ କରିବେ, ମୁଁ ଯୋଉଟା କଲଚର କରିଥିଲି 2008-9, ଯେତେବେଳେ ଦାରା ସିଂ, ଲକ୍ଷ୍ମଣାନନ୍ଦ ସରସ୍ୱତୀଙ୍କ କେସ୍ ହେଇଥିଲା, ସେତେବେଳେ ମୁଁ ଯୋଉ କଲଚର କରିଥିଲି, ସେତେବେଳେ ମିଳୁଥିଲା ଦାରା, ମୁଁ ଏଟା କହୁଛି ଲକ୍ଷ୍ମଣାନନ୍ଦ ସରସ୍ୱତୀଙ୍କ ହତ୍ୟା ଉପରେ ମୁଁ ଯେତେବେଳେ ଗୋଟେ ଇଏ କରିଥିଲି, ସେତେବେଳେ ଗୋଟେ ରିପୋର୍ଟ ଆସିଥିଲା, ଗୋଟେ ଖ୍ରୀଷ୍ଟିଆନ ଲୋକ, ହିନ୍ଦୁ ଲୋକକୁ ଯଦି ଖ୍ରୀଷ୍ଟିଆନରେ ଆପଣ କନଭର୍ଟ କରୁଛନ୍ତି, ସେତେବେଳେ ମିଳୁଥିଲା 40,000 ଟଙ୍କା। ତାହେଲେ ଏବେର ଆମାଉଣ୍ଟ ଭାବ କେତେ ହେଇଥିବ? ବହୁତ ବଢିଗଲାଣି ଏବେ। ତ ଏମାନଙ୍କର ଏଟା ଥିଲା ଗୋଟେ କାମ, ପଇସା ଇନକମ୍ କରିବା। ତ ଲୋକମାନେ ଧୀରେ ଧୀରେ ଜାଗ୍ରତ ହେଲେଣି। ଯୋଉ ଲୋକମାନେ ଆମ ଧର୍ମରୁ ଫେରି ଯାଇଛନ୍ତି, ଆମେ ଆଗେ ତ ଲୋକମାନଙ୍କୁ ଜାଗୃତ କରାଇବୁ ଏମିତିକା ଫିଲ୍ମ ସବୁ ଦେଖେଇକି କି ଭାଇରେ ଦେଖ, ଏଇଆ ଏଇଆ ହଉଥିଲା, ଏଇଆ ଏଇଆ ହଉଛି, ତମେମାନେ ଜାଗୃତ ହୁଅ। ଯୋଉମାନେ ଆସୁଛନ୍ତି ତମକୁ ଗାଥା ନେଇକି, ଆମ ବହି ପଢ଼, ଆହୁରି ଗୋଟେ ଛୋଟ ଜିନିଷ ଦେଖାଉଛି। ମୁଁ ଗୋଟେ ଗୀତା ପାଇଥିଲି ମଝିରେ, ସେ ଗୀତାରେ 1ରୁ 7 ନମ୍ବର ପର୍ଯ୍ୟନ୍ତ ଆମର କୃଷ୍ଣଙ୍କର ସବୁ ଅଛି। 7 ନମ୍ବର ପରେ କୃଷ୍ଣଙ୍କୁ ଯୀଶୁ ବନେଇ ଦେଇଛନ୍ତି। ତ ଏମିତି ହଉଛି, ତମକୁ ଗୀତା ଦେବେ, କହିବେ ଆପଣ ଗୀତା ନିଅନ୍ତୁ, ବଟ୍ ସେ ଗୀତାର କୃଷ୍ଣ ହେଲେ ଯୀଶୁ। ତ ଏଇ ସବୁ ଜିନିଷ ଗୁଡ଼ା ସିନା ଆମ ଆଖି ଇଏକୁ ଆସିପାରୁନାହିଁ, ବଟ୍ ଯେଉଁମାନେ ୟା ଉପରେ କାମ କରୁଛନ୍ତି ସେମାନେ ଦେଖୁଛନ୍ତି, ଦେଖିଲେ ଚିଡ଼ଚିଡ଼ା ଲାଗିବ, ଖରାପ ଲାଗିବ। ତ ତା ପାଇଁ ଏଇଟା ଆମ ପାଇଁ ଗୋଟେ ଆହ୍ୱାନ। ଯୋଉ 2.77% କନଭର୍ସନ ଆମର ହେଇଛି ଖ୍ରୀଷ୍ଟିଆନ, ତାଙ୍କୁ ହିନ୍ଦୁ କରିବା ତ ମୋ ହିସାବରେ ସରକାରର ପ୍ରଥମ କାମ ହେବା ଦରକାର। ଭାଇ, ଗୋଟେ ଜିନିଷ, ଲକ୍ଷ୍ମଣାନନ୍ଦୀ ସରସ୍ୱତୀ ଯେତେବେଳେ ବଞ୍ଚିଥିଲେ, ସେତେବେଳେ ଯୋଉମାନଙ୍କୁ ଖ୍ରୀଷ୍ଟିଆନ କରାଯାଉଥିଲା, ସେମାନଙ୍କୁ ସେ ମନା କରୁଥିଲେ, ବିରୋଧ କରୁଥିଲେ। ସେଥିପାଇଁ ଖ୍ରୀଷ୍ଟିଆନ ମାନେ ତାଙ୍କୁ ବି ମର୍ଡର କରୁଛନ୍ତି। ଦେଖନ୍ତୁ, ଖ୍ରୀଷ୍ଟିଆନ ମାନେ ତାଙ୍କୁ ମର୍ଡର କରିଛନ୍ତି କି ନାହିଁ ମୁଁ ଜାଣିନି, ତା ଉପରେ କେସ୍ ହେଇଛି, ସେଟା ଅଲଗା କଥା। ପଚାରନ୍ତୁ, କ୍ଲିୟର କଲି। ହଁ, ନା, ଖ୍ରୀଷ୍ଟିଆନ ମାରିଥିବେ ହେଇଥିବ, ବଟ୍ ମୁଁ ସେଇ ରିପୋର୍ଟଟା ଏପର୍ଯ୍ୟନ୍ତ କ୍ଲିୟର ହେଇନି ନା, ସେଟା ତ ସରକାରଙ୍କ ପାଖରେ ଅଛି, ଯୋଉଦିନ ରିଭିଲ୍ ହବ କିଏ ମାରିଥିଲା ବି ଜଣା ପଡ଼ିବ, ବଟ୍ ମୁଁ ସେଟା ଜାଣିନି। ସେଇ କେସ୍ଟା ଆଜି ପର୍ଯ୍ୟନ୍ତ ବି ଦବିକି ଅଛି। ମୁଁ ଆହ୍ୱାନ କରିବି ସରକାରଙ୍କୁ, ସରକାର ଆଟଲିଷ୍ଟ ଦାରା ସିଂଙ୍କୁ ତ ଏବେ ଗୋଟେ ସମୟ ଆସିଲାଣି, ହିନ୍ଦୁ ଧର୍ମର, ମୁଁ ତ କହେ ସେମାନେ ହିନ୍ଦୁ ଧର୍ମର ରକ୍ଷକ, ଦାରା ସିଂ, ଲକ୍ଷ୍ମଣାନନ୍ଦ ସରସ୍ୱତୀ। ଯୋଉ ହାରରେ କନଭର୍ସନ ହଉଥିଲା, ସେ କନଭର୍ସନକୁ ଯଦି ପ୍ରଥମ ଲୋକ ଯିଏ 50% ବ୍ରେକ୍ ଲଗାଇଲା, ସିଏ ଥିଲେ ଦାରା ସିଂ। ହେଲା, ଏମାନେ କରନ୍ତି କ'ଣ ଜାଣିଛନ୍ତି? ମକର ସଂକ୍ରାନ୍ତିରେ ଆମର ହଳ ମନା, ଏମାନେ କହିବେ ହଳ ଚଲାଅ, ଉଲ୍ଟା, ମାନେ ଜାଣି ଶୁଣିକି ନିଆଁ ଲଗାନ୍ତି ଏମାନେ। ତ ଏମାନେ ଯୋଉ ଆସିଛନ୍ତି ସୋ କଲ୍ଡ ଧର୍ମ ପ୍ରଚାରକ ହେଇକି, ଏମାନେ ଧର୍ମ ପ୍ରଚାରକ ନୁହେଁ, ଏମାନେ ହେଲେ ଅଧର୍ମ ପ୍ରଚାରକ। ତ ଦୋକାନ ସେମାନଙ୍କର ତ ଅଲରେଡି ବନ୍ଦ ହେଇକି ଅଛି। ଲକ୍ଷ୍ମଣାନନ୍ଦ ସରସ୍ୱତୀ, ମୁଁ ଯେମିତି କହିଲି, ସେମାନେ ଆମ ହିନ୍ଦୁ ଧର୍ମର ରକ୍ଷକ, ସେମାନେ ତ ଅଲରେଡି ତାଙ୍କ ଦୋକାନ ଅଲରେଡି ବନ୍ଦ କରିଦେଇଛନ୍ତି। ଆଉ ଯୋଉ ବଚାକୁଚା ଅଛି, ତାକୁ ଆମମାନଙ୍କ ଭଳିଆ ଦାୟାଦ ମାନେ ତାଙ୍କୁ ବନ୍ଦ କରିବାର ପ୍ରାଥମିକ ଭୂମିକା ନିର୍ବାହ କରିବା ନିହାତି ଦରକାର। ଆପଣମାନଙ୍କୁ ବି ଅନୁରୋଧ କରିବି, ଏଇ ଟ୍ରେଲରଟି ଘର ଘରକା ପହଞ୍ଚାନ୍ତୁ। କେମିତି ଲୋକମାନଙ୍କୁ ଚୁତିଆ ବନେଇକି କନଭର୍ସନ କରୁଥିଲେ, ସେଗୁଡ଼ା ସବୁ ସେମାନେ ବୁଝନ୍ତୁ ଯେ ଏମିତି ଏମିତି କରିକି ଆମକୁ କନଭର୍ସନ କରାହେଇଛି। ଏଣ୍ଡ ଏଟା ଗୋଟେ ଲୋକଙ୍କ ଭିତରେ ଗୋଟେ ମୁହିମ ଷ୍ଟାର୍ଟ ହଉ, ତାପରେ ଆମ ଭାଇମାନେ ଫେରିଛନ୍ତି, ସେମାନେ ଫେରି ଆସିବେ, ଅସୁବିଧା କଥା କ'ଣ? ଆଚ୍ଛା, ଯଦି ଏମିତି ପ୍ରପୋଜାଲ ନେଇକି ଯାଉଛନ୍ତି କନଭର୍ଟ କରିବା ପାଇଁ, ଯୋଉମାନେ ସାଧାରଣ ନାଗରିକ ଅଛନ୍ତି, ସେମାନେ ଜାଣିବେ କେମିତି ଆଉ ଜବାବ କେମିତି ଦେବା? ଦେଖନ୍ତୁ, ଏମାନେ କେତେବେଳେ ଦେଖିଛନ୍ତି, ଏମାନେ କ'ଣ କରିବେ, କୋଉଠିକି ଯାଆନ୍ତି? ଦେଖନ୍ତୁ, ଏମାନେ ଯିବେ, ମାନେ ଯେଉଁ ଗାଁରେ, ମାନେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳକୁ ଯିବେ, ଯେଉଁଠି ପ୍ରପର ଏଜୁକେସନ୍ ନାହିଁ, ସେଇଠିକି ଯାଇକି ଏମାନେ ଧର୍ମ ପ୍ରଚାର କରିକି ସେଠୁ ଆଗେ ସଂସ୍ଥା, ମାନେ ବୀଜ ସେଇଠି ବୁଣନ୍ତି। ହେଲା, ସେଠୁ ଆପଣ ଖାଇବା, ଧର ସେଠି କିଛି ଗୋଟେ ପ୍ରୋବ୍ଲେମ୍ ଅଛି, ଆପଣଙ୍କୁ ଫାଇନାନ୍ସିଆଲି କିଛି ପଇସା ଆସିଷ୍ଟ କରିଦେଲେ, 40,000 ଟଙ୍କା ନିଅନ୍ତୁ, ପଇସା ଯୀଶୁ ପଠେଇଛନ୍ତି, ଯୀଶୁ ଅଛନ୍ତି, ତମର ସବୁ କରିବେ, ସରିଲା। ଆଉ ଏଇଟା ତାଙ୍କର ମେନ୍ ଇଏ। ତମ ସାଙ୍ଗରେ ଯୀଶୁ ରହିଲେ, ଯୀଶୁ କଲେ। ଆଉ ତାପରେ ଆପଣ ଯେଉଁମାନଙ୍କୁ ପୂଜା କରୁଛନ୍ତି, ତମେ ଏଗୁଡ଼ା ସବୁ କିଛି, ତମ ଧର୍ମରେ ଏତିକି ଦେବତା, ଆମ ଧର୍ମରେ କେହି ଦେବତା ନାହାନ୍ତି, ଆମର ଗୋଟିଏ ଦେବତାକୁ ତମେ ପୂଜା କରିବ। ଏଇ ଧର କାଶ ହେଇଛି ପାରାସିଟାମଲ୍ ଖାଅ, ଏଟା ହେଇଛି ସେଟା ଖାଅ କହିକି ଏଟା ଯୀଶୁଙ୍କ ଟାବଲେଟ୍। ମାନେ ଭୁଲ କରିଦେଇଛନ୍ତି, ସେମାନେ ଯଦି ଆମ ହିନ୍ଦୁ ଧର୍ମକୁ ଫେରିବା ପାଇଁ ଚାହିଁବେ, ତ ଆପଣ ତାକୁ ସପୋର୍ଟ କରିବେ? ଅବଭିୟସଲି। ଆରେ ମୁଁ ପା କହିଲି, ଯଦି କୌଣସି କାଳଖଣ୍ଡରେ ଆମ ଦ୍ୱାରା ହେଇଥିବା ଅତୀତରେ ଭୁଲକୁ ଯଦି ଜଣେ ମାନି ନେଉଛି, ତାକୁ ପୁଣି ଆମ ଧର୍ମକୁ ଫେରେଇ ଆଣିବାଟା ଆମର ପ୍ରାଥମିକ ଆହ୍ୱାନ, ସେଟା ଆମର ପ୍ରାଥମିକ କାମ ହେବା ଦରକାର। ଆମରି ଭାଇମାନେ। ଭାଇ, ଆପଣଙ୍କୁ ସେ ଜାଣିନଥିବେ, ଯେଉଁମାନେ କନଭର୍ଟ କରିବାକୁ ଆସନ୍ତି, କେବେ ଆପଣଙ୍କ କବାଟ ଆସି ଠକ୍ ଠକ୍ କରିବେ ଆଉ ଆପଣଙ୍କୁ କହିବେ, ତ ଆପଣଙ୍କ ଜବାବ? ଆପଣଙ୍କ ପ୍ରାଥମିକ ପ୍ରତିକ୍ରିୟା? 302, ମୋ ଉପରେ ଗୋଟେ ହବ ଫାଇଲ୍ 302, ତା ତଳକୁ ନାହିଁ କିଛି। ଆଉ ମୁଁ 302ରେ, ଆଚ୍ଛା, ମୋ ଘରକୁ ଟିକେ, ଆକ୍ଚୁଆଲି ମୋ ଘରେ ଗୋଟେ ବଡ଼ କୁକୁର ଅଛି, I Hope ସିଏ ମାରିବ, ମୁଁ ମାରିପାରିବିନି। ତା ନାଁରେ ତ କେସ୍ ବି ହବନି ନା। ଏତେ କଥା ଆପଣ କହୁଛନ୍ତି। ଆଜ୍ଞା। କହୁଛନ୍ତି ତ ଯେତେବେଳେ ପୋଷ୍ଟ ହବ, ସେତେବେଳେ ଆପଣଙ୍କୁ କିଏ ବିରୋଧ ବି କରିପାରେ। କଲେ, ଆରେ ଏଥିରେ ବିରୋଧ କ'ଣ? ଏଟା ସତ କଥା, ଏଟା କିଏ ଜାଣିନି? ଏବେ ଗୋଟେ କଥା ଦେଖନ୍ତୁ, ମୁଁ ଆପଣଙ୍କୁ ମୋର ଆଗରୁ ଯେଉଁମାନେ ଷ୍ଟେଟମେଣ୍ଟ ଶୁଣିଥିବେ, ମୁଁ କହିଲି ତିନି ଚାରି ପ୍ରକାର ଆଜ୍ଞା ଲୋକ ଥାଆନ୍ତି। ଗୋଟେ ଲୋକ ଆପଣ ଦେଖିବେ ରାସ୍ତାରେ, ସେ ଗୋଟେ ଲୋକ ତାର ରାସ୍ତା ମଝିରେ ବସିବ, ଝାଡ଼ା ଯିବ, ତାର ସେଇଟା କାମ, ତାକୁ ସେଇଟାରେ ଭ୍ୟୁ ମିଳିଲା, ସିଏ ସେଇଟା। ଆଉ ଗୋଟେ ଲୋକ ଅଛନ୍ତି, ହେ ସିଏ ଝାଡ଼ା ଗଲା, ହେ ସିଏ ଝାଡ଼ା ଗଲା କହିବେ, ବଟ୍ ସେ କିଛି କରିବେନି, ମୁହଁ ଟେକିକି ପଳେଇବେ। ଆଉ କିଛି ଲୋକ ଅଛନ୍ତି, ସେ ଝାଡ଼ାକୁ ସଫା କରିଦେବେ, ସମସ୍ତଙ୍କ ପାଇଁ ପଥ ସୁଗମ କରିବେ। ମୁଁ ସେଇ ଆଜ୍ଞା 3 ନମ୍ବର କାଇଣ୍ଡର ଲୋକଟା। ମୁଁ ଯୋଉ କଚଡ଼ାଟା ଆପଣ ଫେଲେଇଛନ୍ତି, ସେ କଚଡ଼ାକୁ ସଫା କରିବି, ବାକି ମୋ ଯୋଉ ପଛରେ ମୋ ଜେନେରେସନ୍ ଅଛି, ସିଏ ଯେମିତି ଆରାମସେ ଯିବେ। ତ ଅସୁବିଧା କ'ଣ ଏଥିରେ? ଯଦି କିଛି ଲୋକ ବିରୋଧ କଲେ କଲେ, ମୋ ଧର୍ମ କଥା ମୁଁ କହିବି ନା ତାଙ୍କ କଥା, ତାଙ୍କ ଯୀଶୁଙ୍କ କଥା ମୁଁ ପ୍ରଚାର କରିବି ନା କ'ଣ? ଧର୍ମର ଯୋଦ୍ଧା। ହଁ, ଅବଭିୟସଲି। ଆରେ ଭାଇ, ଯଦି ଏଇ ସମୟରେ ମୁଁ ମୋ ଧର୍ମ କଥା କହିବିନି, ଆଉ ମୁଁ କ'ଣ ଏବେ ଯୀଶୁଙ୍କ ଗାଥା ଗାଇବି ନା ମୁଁ ଆଲ୍ଲାଙ୍କ ଗାଥା ଗାଇବି? ମୁଁ ମୋ ଧର୍ମର କଥା କହିବି। ଆଉ କିଛି? ସରିଲା, ଧନ୍ୟବାଦ।